ଆଜି ହେଇଗଲା ଶୁକ୍ରବାର। ଶୁକ୍ରବାରରେ ମାର୍ଜଲ କରବାର୍ ଲାଗି ମୁଇଁ ରେଡ଼ି ରୁଡ଼ା କରି ସାରିଲିନ ସବୁ ଜିନିଷ। ଆରୁ ଖରା ଦେବତା ତ ଭଗବାନ, ହେ ଭଗବାନ, ଖରା। ଖରାନେ ବସିକିରି ଚୁଇଲ୍ ଠାନେ ରାନ୍ଧବାଟା ଗୁଟେ ମଜା ଅଲଗା। ତ ଆମେ ରାନ୍ଧି ବାଢ଼ିକିରି ପଲେଇ ଆଇଲୁ ଆରୁ ଗୁଟେ ବଢ଼ିଆ ଜାଗାକେ ଯିବାର୍ ଲାଗି ବାହାରି ଗଲୁ। ଗାଡ଼ି ଚାଲି ଚାଲି ଯାଉଥିଲୁ, ଗାଡ଼ି ମିଲଲା କି ଗାଡ଼ି ନେ ପଲେଇ ଆଇଲୁ। ଦେଖିଲା ବେଲେ ପହଞ୍ଚି ଗଲୁ ଆମ ଛୁଆମାନଙ୍କର ସ୍କୁଲ ନେ। ସ୍କୁଲ ସାମ୍ନାନେ ଦେଖିଲା ବେଲେ ଆଇସ୍କ୍ରିମ୍, ଗୁପଚୁପ୍ ସବୁ ଭେରାଇଟି ଥିଲା। ଦେଖିନା ମନଟାକେ ମାରିଦେଲୁ ଆରୁ ସ୍କୁଲ ଭିତରକେ ଯିମୁ ବୋଲି ଭାବଲୁ। ଦେଖିଲା ବେଲେ ଗେଟ୍ ଲକ୍ ଅଛେ ଆରୁ ଏଣ୍ଟ୍ରି କାର୍ଡ ମାଗୁଛନ୍। ହେଲେ କାଁ କରବା, ଆମେ ତ ଏଣ୍ଟ୍ରି କାର୍ଡ ଆନିଛୁ। ମୁଇଁ ଭାବଲି ଆମକେ ନେଇ ପୋସନ୍ ବୋଲି, ଦେଖିଲା ବେଲେ ଆମେ ତ ଆନିଛୁ ସାଙ୍ଗରେ, ନେଇ ପୋସିକିନା ରଖବେ କେନ୍ ଆଡ଼ୁ। ଆମେ ବି କାର୍ଡ ବାହାର କରିକିନା ଧରିକିନା ଠିଆ ହେଇ ପଡ଼ଲୁ ଲାଇନ୍ ନେ। ଦେଖିଲା ବେଲେ ଗାର୍ଡ ପୁରା କଡ଼ ଚେକ୍ କରିକିନା ଭିତରକେ ଛାଡୁଛନ୍, ବାହାରିଆ ଲୋକକେ ଆଲାଉ ନାଇଁ ନା। ସେନୁ ଆମର ବି ଟାଇମ୍ ହେଲା, ଆମେ ବି ଏଣ୍ଟ୍ରି କାର୍ଡ ଦେଇଦେଲୁ ଆରୁ ଭିତରକେ ଏଣ୍ଟ୍ରି କରିଦେଲୁ। ଆଉ ଏଇଟା ହେଲା ଆମ ଛୁଆମାନଙ୍କର ସ୍କୁଲ। ସ୍କୁଲକେ ସବୁଦିନ ଆଲାଉ ନି କରନ୍ ପ୍ୟାରେଣ୍ଟସ୍ ମାନକେ, କିଛିଟା ଓକେଜନ୍ ହେଲେ ହିଁ ସ୍କୁଲକେ ଆଲାଉ କରସନ୍ ଭିତରକେ ଯିବାର୍ ଲାଗି। ଆଜି ଥିଲା ସାଇନ୍ସ ଏକ୍ଜାମିନେସନ୍, ସେଥିର୍ଲାଗି ଆମମାନକେ ଏଣ୍ଟ୍ରି କାର୍ଡ ମିଳିଥିଲା। ତ ଆମେ ଦେଖି ପଲେଇ ଆଇଲୁ ଛୁଆମାନକେ ଦେଖବାର୍ ଲାଗି। ଛୁଆମାନେ ଆଜି ଆମର ପ୍ରାଇଜ୍ ବି ପାଇବେ। ତ ଏଇଟା ହେଲା ଆମ ଛୁଆମାନଙ୍କର ସ୍କୁଲ। ଆରୁ ସେ ସାଇଡ୍ ନେ ଅଛେ ବଡ଼ ପିଲାମାନଙ୍କର କଲେଜ। ତ ଏବେ ଆମେ ସ୍କୁଲକେ ଆଇଛୁଁ, ତ ସ୍କୁଲ ଭିତରକେ ଏଣ୍ଟ୍ରି କରମୁ। ଏଟା ସ୍କୁଲ ଭିତରକେ ଗଲେ ଆଜି ଦେଖିବି ଆମର ଛୁଆମାନଙ୍କର ସ୍କୁଲ ନେ କେତେ ବଢ଼ିଆ ସେ ଡେକୋରେସନ୍ କରିଛନ୍। ତ ଚାଲନ୍ ଦେଖମା। ଏଣ୍ଟ୍ରି ହଲ୍‌କେ ପଶଲା ପରେ ବହୁତ ବଢ଼ିଆ ମଜା ଲାଗ୍ସି, କାରଣ ଏନେ ସବୁ ନିଜର ହାତ ତିଆରି ଜିନିଷ ମାନେ ସଜେଇକିନା ରଖିଛନ୍। ମୟୂରକେ ବି ନିଜ ହାତେ ତିଆରି କରିଛନ୍ ପିଲାମାନେ। ତ ଏବେ ଯିମା ଆମେ ଭିତରକେ। ଆର୍ ଇଆଡ଼େ ତ ସବୁଠାନୁ ବେଶୀ ବହୁତ ବଢ଼ିଆ ଲାଗଲା ମତେ ଏଇ ବାଘ। ତ ଲାଇଟ୍ ନେ ସଜେଇଥିଲେ, ବହୁତ ବଢ଼ିଆ ଲାଗଲା। ଆଉ ଏତେ ଯେତେ ସବୁ ବି ଝୁମର ଲାଗିଛେ କାନ୍ଥ ମାନକେ, ସବୁ ନିଜେ ପିଲାମାନେ, ଛୋଟ ଛୋଟ ଛୁଆମାନେ ହିଁ ତିଆରି କରିନା ସବୁ ରଖିଛନ୍, ଲଗା ହେଇଛେ ଏଟା ସବୁ। ଉପରକେ ଆସିନା ଦେଖିଲା ବେଲେ ବାଲିଯାତ୍ରା ବି ଫେଲ୍ ମାରବା, ଏତେ ଗୋହଲି ଯେ। ଆରୁ ଆମେ ଏଇଟା ପଲେଇ ଆଇଲୁ ଛୁଆମାନଙ୍କର ଆର୍ଟ ହଲ୍‌କେ। ଏନେ ସବୁ ଆର୍ଟ ମାନେ କରିକିନା ରଖିଛନ୍। ଦେଖୁ ଦେଖୁ ଜନା ପଡ଼ଲା କି ହେ ଭିତରେ ପ୍ରାଇଜ୍ ମାନେ ଦିଆ ହଉଛେ, କିନ୍ତୁ ପ୍ୟାରେଣ୍ଟସ୍ ମାନକେ ଆଲାଉ ନାଇଁ ନା, ହେଥିଲାଗି ଆମେ ଗୁଟେ କବାଟ କୁନାନେ ଯାଇକିନା ଠିଆ ହେଇନା ଦେଖିଦେଲୁ। ଇଆଡ଼େ ଦେଖିଲା ବେଲେ ଠିକ୍ ଟାଇମ୍ ନେ ଆମେ ଆସିକିନା ପହଞ୍ଚି ଯାଇଛୁଁ। ଆମେ ଆସିକିରି ଜଷ୍ଟ ଦେଖିଛୁ କି ନାଇଁ, ଦେଖିଲା ବେଲେ ଆମର ଛୁଆମାନକେ ହିଁ ଡାକୁଛନ୍ ପ୍ରାଇଜ୍ ଦେବାର୍ ଲାଗି। ତ ବହୁତ ତ ଖୁସି ଲାଗଲା, ମନରେ ବହୁତ ଗର୍ବ ଲାଗଲା। ଯାହା ହଉ, ଛୁଆମାନେ ପ୍ରାଇଜ୍ ଗୋଟେ ତ ପାଉଛନ୍ ନା। ମତେ ପ୍ରାଇଜ୍ ମିଳିବ, ହେଲେ କଣ ହେଲା? ପ୍ରାଇଜ୍ ମିଳିଲେ କଣ ହେଲା? ମୋ ମମି ଆଇଥିଲେ ଦେଖିଥାନ୍ତା, ମନଟା ଭାରି ଖୁସି ହେଇଥାନ୍ତା। ହେଲେ ମୁଁ ଜାଣିନି, ହେଲେ ମୋ ମମି କେତେ କବାଟ କୋଣରେ ଲୁଚିକିନି ଠିଆ ହେଇଛି। କେତେ ଠରାଠରି କଲାକେ ଯେ ସେମାନେ ଭେଟ ପାଇଲେ ଆମମାନକେ। ଏଇଟା ହେଲା ମୋ ବେଷ୍ଟ ଫ୍ରେଣ୍ଡ ଆନିଶା। ମତେ ତ ଖାଲି ଇଚ୍ଛା ହଉଥିଲା ଖାଲି ମୋ ମମି ପାଖକୁ ଯାଇକିନି ପ୍ରାଇଜ୍ ଦେଇଯିବି, ଆଉ ମୋ ମମି ଭାରି ଗେଲ କରିବ। ଦେଖୁ ଦେଖୁ ଡ୍ୟାନ୍ସଟା ଷ୍ଟାର୍ଟ ହେଇଗଲା। ଏଇଟା ହେଲା ମୋ ଶ୍ରଦ୍ଧା, ମୋ ସାଙ୍ଗ। ସେ ସ୍କୁଲକୁ ଦେଖି ଆଇଥିଲା, ବୁଲି ଆଇଥିଲା। ଆମେ ଆମ ସାଙ୍ଗମାନଙ୍କୁ ଦେଖି ରହିପାରିଲୁନି, ଆମେ ପଳେଇ ଆଇଲୁ। ଇନେ ତାର୍ ବଡ଼ ମମି ପ୍ରାଇଜ୍ ଧରିନା କହୁଛନ୍, ମୁଇଁ ବି ପ୍ରାଇଜ୍ ପାଇଲି, ମୋର୍ ବି ଗୁଟେ ଫଟୋ ଉଠା। ତ ଛାଡ଼, କଥା କହିଲେ ନାଇଁ ସରେ। ଏଟା ଦେଖ, କେତେ ବଢ଼ିଆ ବଢ଼ିଆ ଡ୍ରଇଂ କରିଛନ୍ ସବୁ, ଝାଲେରୀ ମାନେ, ଗିଫ୍ଟ ମାନେ, ଫଟୋ ଫ୍ରେମ୍। ଚାରିଆଡ଼େ ବୁଲି ସାରିଲା ପରେ ଆମେ ଗଲୁ ବେଗାନା ମେଳା ଦେଖିବା ପାଇଁ। ସେଇଠି ବହୁତ ସୁନ୍ଦର ସୁନ୍ଦର ଏଇ ଡ୍ରଇଂ ଥିଲା। ସେଇଠି ଆମେ ବି ସେଇଠି କରିକିନି ଆମେ ବଡ଼ ହେଲେ ଲଗେଇବୁ। ଏବେ ଆମେ ଆଉ ଗୋଟେ ବିଜ୍ଞାନ ମେଳାକୁ ଗଲୁ। ଏଇଠି ସବୁ ସେ ବୁଝେଇଲେ। ଏଇଠି ଆମେ ଗୋଟେ ଦିଦି ପାଖକୁ ଗଲୁ। ଦିଦି ଜଣକ ଆମକୁ ବହୁତ ଭଲ ଭାବରେ ବୁଝେଇଲେ। ଚାରିଆଡ଼େ ବୁଲି ବୁଲା ସାରିଲାକେ ଏମାନେ କହିଲେ ଭୋକ ରହୁଛେ ବୋଲି, ହେଥିର୍ଲାଗି ସାଙ୍ଗସାଥି ହେଇକିନା ଘଣେ ହେଇକିନା ତଲକେ ପଲେଇଲେ ଖାଇବାର୍ ଲାଗି। ଆମେ ବି ତାଙ୍କର୍ ପଛେ ଟୁରୁ ଟୁରିକିନା ପଲେଇ ଆଇଲୁ। ଏଇଟା ଦେଖ, କେନ୍ ଆଡ଼େ ଯାଉଛ, କେନ୍ ଆଡ଼େ ଯାଉଛ କହୁ କହୁ ପଲେଇ ଆଇଲେ ଖାଇବା ଷ୍ଟଲ୍ ପାଖକେ। ଆଜି ଖାଇବାର୍ ନେ ପଡ଼ିଥିଲା ମଞ୍ଚୁରିଆନ୍, ଚାଉମିନ୍, କକଲେଟ୍, ଆଇସ୍କ୍ରିମ୍, ଗୁପଚୁପ୍, ମୋମୋ। ତମର ଯାହା ଇଚ୍ଛା ଖାଇବାରଟା ନିଜେ କିଣିନା ଖାଇପାରବ। କେନ୍ତି ଲାଗୁଛି? ଭଲ ଲାଗୁଛି? ମାନୁ? ରାଗ? ମଞ୍ଚୁରିଆନ୍ ଖାଇସାରିଲା ପରେ ସେନୁ ପଲେଇଲେ ଚାଉମିନ୍ ଠାନକେ। ଆଉ ଚାଉମିନ୍ ହେଟା ତ ଖାଇସାରିଲେ ନା, ଆରୁ କେନ୍ ପେଟେ ଖାଇବେ, ହେଥିର୍ଲାଗି ଗୁଟେ ଗୁଟେ ପ୍ଲେଟ୍ ଆନି ପକେଇଲୁ ସବୁଠାନୁ ଜଷ୍ଟ ଟେଷ୍ଟ କରବାର୍ ଲାଗି। ତ ସାଙ୍ଗସାଥି ହେଇକିନା ମିଶିନା ଖାଇଦେଲେ। ସେନୁ ପଳେଇ ଆଇଲେ ମୋମୋ ପାଖେ, ମୋମୋ ଠାନେ ବି ସାଙ୍ଗସାଥି ହେଇକିନା ଖାଇଦେଲେ। ସାଙ୍ଗସାଥି ହେଇକିନା ଖାଇଲେ ଗୁଟେ ଅଲଗା ମଜା ଥିସି। ସେମାନେ ଛୁଆମାନେ ଗୁଟେ ଖାଇଦେଲେ, ଆମେ ଦୁଇ ଯା ଯାକ ଗୁଟେ ଖାଇଦେଲୁ। ବାପା କହିଲେ, "ତୁଇ ମୋବାଇଲ୍ ଧର୍, ମୁଇଁ ତୋତେ ଖୁଆଇ ଦଉଛେଁ।" ସେନୁ ପଳେଇ ଆଇଲେ କଲେଜ ଆଡ଼କେ ଟିକେ ଦେଖବାର୍ ଲାଗି। କଲେଜ ନେ ଟିକେ ବୁଲାବୁଲି କରିଦେଲୁ। ଆରେ ଖାଇଯା, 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 ଖାଇଯା ରେ। ଖାଇବା ବାଲା ହେଇଛୁ ଯଦି ଯା ତୁ ଖାଇଯା ରେ। ନହେଲେ ଅନିଠା ରେ, ନହେଲେ। ମଞ୍ଚୁରିଆନ୍ ଖାଇ ଖାଇ ପାଟି ଯାକ ତାତିଗଲା। ଆମେ ଦୌଡ଼ି ଦୌଡ଼ିକି ଆଇକିନି ଆଇସ୍କ୍ରିମ୍ ପାଖକୁ ପହଞ୍ଚିଲୁ। ଆମେ ଆଇସା ଦିକୁ ଆଇସ୍କ୍ରିମ୍ ଗୁଟେ ଗୁଟେ ଧରିକରି ଚାଟି ପକେଇଲୁ। ଆଇସ୍କ୍ରିମ୍ ଖାଇଲା ପରେ ପେଟ ପୁରିଲାନି ଯେ ଗୁପଚୁପ୍ ବାଲା ପାଖକୁ ଧାଇଁ ଗଲୁ ଆଉ ଗୁପଚୁପ୍ ଖାଇଦେଲୁ। ତାପରେ ରାଗ କଲା ଯେ ଗୁପଚୁପ୍, ଆମେ ମୋ ମମି କହିଲୁ ଗୋଟେ ଯା ଗୋଟେ ସ୍ପ୍ରାଇଟ୍ ଆଣି। ସ୍ପ୍ରାଇଟ୍ ପିଇକିନି ଆମେ ଘରକୁ ପଳେଇଲୁ। ଆରୁ ବାପା ବୋଉଙ୍କର ଲାଗି ଜଲଖିଆ ଟିକେ ଧରିକିରି ଚାଲି ଚାଲିକିନା, ଗାଡ଼ି ତ ନାଇଁ ମିଲି, ଚାଲି ଚାଲିକିନା ପଲେଇ ଆଇଲୁ।